ସେ ଶିବ। ମୁଇଁ ଯେ ଶଲା ଯେହିଁ ତେହିଁ କଥା ଲାଗୁ। ହନେ ହାତ ଦେଇ ଦଉଛେ ତୋର। ଯେନ୍ ପଲ୍ୟୁସନ ବଢ଼ଲାନ, ଦେଖୁଛୁ, ମୁଣେ ପରେ ବାଲ୍ ନାଇଁ ନ ବୋ। 16 ବର୍ଷର ଛୁଆ ପରେ ଠାକରି ଦିଶୁଛେ ବୁଢ଼ା ବାଗିର୍। ଆଇ ଦୁଇ ଚାର ଅଛି, ଏଇଟା ବି ଚଲାବୁ। ହଁ, ତୋର ଦ୍ୱାରା କିଛି ନାଇଁ ଚାଲେ। ଯେ, ଶୁନ ମହାଦେବ, ଚିନ୍ତା ନାଇଁ କର। କାଁ ହେଲା? ଆମର ଇନେ ଗୁଟେ ମଲମ ଅଛେ। କାଁ ମଲମ? ଘୋଡ଼ା ମଲମ। ଏଠା ମୋର୍ ଷଣ୍ଢ କାଁ କରୁଥିବା ଅଛି? ଠିକ୍ କହେଲ ମହାଦେବ, ତମର ଷଣ୍ଢ କାହିଁ ଗଲା? ଠିକ୍ କହିଲୁ ମହାଦେବ, ଷଣ୍ଢ କାହିଁ ଗଲା, ଗୁବୁରେ ଦେମି ବେଟାକେ। କେତେ ବତର ରସଲ ଗୁନ ଲେକିରି କାନ୍ଦୁଥିଲେ, ଏ ମହାଦେବ, ହେ ଶିବ, ହେନେ ଉଠି ଯାବାର ବେଲେ ସେମାନେ। ହଁ। ମୁଇଁ ବାଗି ହେଲି, ବୁଝିଲୁ? ହାଁ? ହଁ, କେନ୍ତା ହେଲ? କେନ୍ତା ହେଲି? ଶଲା, ଯେତେବେଲେ ପହଞ୍ଚି ଆଇଲି ବେଲପାହାର। ହଁ। ବଲଦ ଥି ବସିଗଲି ମୋର୍ ଷଣ୍ଢ ଥି। ହଁ। ବୁଝିଲୁ କି ନି? ହଁ। ଏ ବୁଆ, ହେ ଯେନ୍ କିରାର ମା ପାସ୍କେ ହେଇଛେ କି? ହଁ। ଗାଡ଼ି ଗୁରା ବି, ବି, 80 ସ୍ପିଡ ମାଛି ବାଗିର୍ ଓଭରଟେକ୍। ହଁ। ଯେ ତମେ ଫେର୍ ଅଇଁଠି ଦେ ତ କି ନି? ହେଟା କାଣା ପାୱାର ଷ୍ଟିୟରିଂ ହେ? ତଥାପି ଲାଗିଲୁ ଜିନିଆ କଥା ନା, ଭଗବାନ କେ ଓଭରଟେକ୍ ମାରବ ତୁମେ। ହଁ। ଆମରଟା ମେନକା ଉର୍ବଶୀ ରେ ବା। ତାନୁ ଫେର୍ ଜିତିକିରି ଅଛେ। ଇନ ହସି? ହଁ। କାଁ କାଁଟା ଅଛନ୍? ରବୀନା ଟଣ୍ଡନ। ବାହ। କ୍ୟାଟ୍ରିନା କୈଫ। ହଁ। କେତେ କାଁ କାଁ କୈଫ ଅଛନ୍, ଦେଖିକିରି ପାଗଲ ହେଇଯିବ। ହେନ୍ତା? ହଁ। ପରିବେଷଣ କର। ହଁ। ଆଇଛୁ ବୋଇଲେ ଟିକେ ଦେଖି ଦେଖୁ ନାଇଁ କେଁ? ମହାଦେବ। ହଁ। କାଣା ଏ ବେଟା? ସିଂହାସନ। ତୋର ବୁଆସନ। ପ୍ଲାଷ୍ଟିକ କୁର୍ଚି ଆନିକରି ସିଂହାସନ କହିସି। ନା ବୋ, ଇଟା କୁର୍ଚି ସନ କହ। ହଁ, କୁର୍ଚି ସନ ଆଡଜଷ୍ଟ କରିବ। ହଁ, ହଁ, ବକ୍ତର ଲେଖ। ହଁ। ତୁରୁ ବୁଢ଼ା ଯାଇଥିବା ଢୋ ମରିଯିବା ବାକେ। ହେଁ? ହଁ। ଶଲା ଗାନା ବନେଇଛେ, ମାର ଡାଲା, ମାର ଡାଲା। କାଏଁ ନାଇଁ ମାରଲେ କେନ୍ତା କରବୁ? ମାର ଡାଲା, ମାର ଡାଲା। ଆଇବୁ ଗାଧି ରୋ, ଆଇବୁ ଗାଧି। ତାର ବୁଆ ଲାଟ୍ରିନ୍ ବାଥରୁମ୍ ବନେଇଛେ, ନାଇଁ ସେ କାଁ କରବୁ ବା? ଗାନା ବନେଇଛେ। ଆଉ ଗୁଟେ ଗାନା। ଟିଭି ଝିଲମିଲାଲା। 1000 ଟଙ୍କା ଦେଇକରି କଲର ଟିଭି ଘିନବ, ଝିଲମିଲାବା, କେଚରେ ନି ଦିଅ, ଗୁଣା ହେଇଯିବା କାଏଁ? ଆଉ ଗୁଟେ, କାଶ ମୁଇଁ ଫେୟାର ଲଭଲି ହେଇଥିତି। ଇଜ୍ ଗାଡ଼ି ଦେଲେ କେନ ଲଗାବୁ ସରନେ ନା? ଗାନା ସମ୍ବଲପୁରୀ ବନେଇଛନ୍ ଇଟା। ତୋର ନାଁ ଥି କମ୍ପ୍ଲେନ ଗଲା ନା ବେ? ଏ ମହାଦେବ, ଏଇ। ମୋର୍ କଥା କାଣା କହୁଛ? କାଁ ହେଲା? ତମର ନାଁ ଥି ବି ବହୁତ କମ୍ପ୍ଲେନ ଯାଇଛେ। ମୋର୍ ନାଁ ଥି, ଭଗବାନର ନାଁ ଥି କାଏଁ କମ୍ପ୍ଲେନ ବେ? ଆ ଦେଖ ତ। ହାଁ? ଇଟା କାଣା ଧରିଛ ଦେଖ। ପ୍ଲାଷ୍ଟିକ ଗ୍ଲାସ, କୁରକୁରେ ଜରି, ବୁତଲ, ନାଇଁ ହୋ, ଏ ମହାଦେବ। ଦେଶୀ ମାଲ ମୁଲି ଫେର୍ ମାରି ଦେସ କେଁ? ହଁ, ଯା ଚଖନା ମଗାବୁ। ମାରିଦେମେ ବେଟା ପୁଟା ଗଦେ, ଭଗବାନ କେ ମତୁଆଲ କରିଦେଲୁ। ଏଟା ଧରିଛ କି ନି? ହଁ। କେନ୍ ଦୁକାନ ଗୁଟେ ଚାଲି ଚାଲି ଯାଉଛେ ଗା କହବା। ବେଲେ କୁଦି କୁଦି ଘିନବୁ ଗା କହବୁ। ଏ ଆଜ୍ଞା, ଟିକେ ଶୁନ ତ। ଗୁଟା ପୁରା ଡିନା ଟେକାବୁ। ଏଟା ଥାନା ଏ? ନି, ପାଇଖାନା ଏ। ଲାଟ୍ରିନ୍ ବାଥରୁମ୍ ଏ କା? ହେଁ? ଇଟା କାଁ ଦିଶୁଛେ? ଶୌଚାଳୟ ଲେଖେ ଦିଶୁଛେ ଭାଇ। ଇଟା ଥାନା ଏ। ତ ତୁମେ କିଏ? ମୁଇଁ? ମୁଇଁ ଏ। ମାନେ ଇ ଥାନାର HOD। ମାନେ ବୁଝିଲ କି ନି? ମାନେ ଇନର ହର୍ତ୍ତା, କର୍ତ୍ତା, ବିଧାତା ସବୁ ଆମେ। ସବୁ? ଏ ମାଗୋ। ଝଟକା ମାରୁଛେ କା ବୁଆ, 440 ଭୋଲ୍ଟ। ହଁ ଯେ, ଶୁନ ତ, ତମେ କାଁ କରି ଆଇଛ? ଏ ଆଜ୍ଞା, କାଣା କହେମି, ଶୁନ ତ। ହଁ, କହ ତ। ମୋର୍ ଘଇତା କାଲିନୁ ଯାଇଛେ ତ ସାଙ୍ଗମାନଙ୍କର ସାଙ୍ଗେ ଫିଲ୍ମ ଦେଖି ଯେ, ହଁ। ଆଜି ଏତେ ଟାଇମ୍ ହେଲାନ, ଆହୁରି ଘରକେ ନୁହେଁ ଫେରେ। ଆଉ ନି ଆସୁ। ଆଉ ସେଥିର୍ ଲାଗି ମୁଇଁ ଥାନାକେ ଆଇଛେଁ, FIR ଦେଇ। ମୁଇଁ କହୁଛେଁ ଆଉ ନି ଆସୁ, ମୁଇଁ ତ ଅଛେଁ। ହଁ? ହଁ, ଏ ମାନେ କାଁ କଥା କି, ମାନେ, ତାର୍ ମାନେ ତମେ ଏନେ ଫିର୍ ଲେଖିକେ ଯାଇଛ? ଫିର୍? ହଁ, ଫିର୍। ମୁଇଁ ତ ଏଖେନ୍ ପହେଲା ଆଇଛେଁ, ଫିର୍ ଫେର୍ କାଣା ଏ? ହଁ, ଏଖେନ୍ ଆଇଛ ବୋଲେ ତ ଫିର୍ ଲେଖବ ନା। ହଁ ସାର୍। ହଁ ସାର୍। ବେଲେ କାଁ ହେଲା ତମର ଘରେ? ନାଇଁ, ନାଇଁ, ହଁ, ସେ ତ। ନାଇଁ, ନାଇଁ, ଷ୍ଟାଫ୍ ନାଇଁ ନ ସାର୍। ଯେ ନି କାନ। ନାଇଁ। ଶୁନ ତ, ନି ନାଇଁ ସାର୍, ଆମେ କୋସିସ୍ କରୁଛୁ ସାର୍। ଚିନ୍ତା ନି କର ମୋର୍ ସୁନା। ହଁ ସାର୍। ଏ କାଇଁ ଖସୁଛ? ନାଇଁ, ନାଇଁ। ନାଇଁ, ନାଇଁ, ଆପଣ, ନାଇଁ, ନାଇଁ, ୱରି ନି ହୁଅନ୍ ସାର୍। ଆମେ ଅଛୁ। ଆମେ ଷ୍ଟାଫ୍, ନାଇଁ, ନାଇଁ, ଷ୍ଟାଫ୍ ତ ବେଶୀ ନାଇଁ ନ, ଦୁଇ ଜଣ ଅଛନ୍ ଷ୍ଟାଫ୍। ଆଉ ମୁଇଁ ବି ଅଛେ ସାର୍। ହଁ ସାର୍, ନମସ୍କାର। ହଁ। ଆଜ୍ଞା, ନମସ୍କାର। ନା ହୋ, ଏ ପାତ୍ର। ଆଜ୍ଞା। ତମର ହେ ଘରେ ତ ଯେନ୍ଟା କଲ କଲ ହୋ, ହେଟାକେ ଧରିକିରି ଥାନାନେ ବି ରେଗଡୁଛ। କେନ୍ କଥାଟା କହୁଛନ୍ ଆଜ୍ଞା? କେନ୍ କଥାଟା କହେସ କାଁ ହୋ? ନା ହୋ। ଆଜ୍ଞା। ତମକେ ଇଜତ ନିନ, ତମର ସରମ ନିନ ବୋଲିକରି ଆମର ଅଛେ ହୋ। ହେ ଭୁଆସେନକେ ଧରିକରି ଇଠାନେ କାଁ ଥାନା ନିକେ କାଁଜେ ପଲେଇ ଆଇଲନ ଇ ରାସଲୀଲା ଲଗାବାର ଲାଗି? ଆଜ୍ଞା, କାହିଁର କାହିଁର କଥାକେ ଘିଚୁଛନ୍ କହୁନ୍ ତ? କେନ୍ଟା? ନି, ନି, ଅଲଗା ଲୋକର ଆକାଉଣ୍ଟ ଥିକେ ମୋର୍ ନା।